ວັນທີ 5 ສິງຫາຄົມ 2569 ໃນການປະຊຸມຄະນະລັດຖະມົນຕີ, ນາຍອະນຸທິນ ຊານວີຣະກູນ ນາຍົກລັດຖະມົນຕີ ແລະ ລັດຖະມົນຕີວ່າການກະຊວງມະຫາດໄທ ໄດ້ລາຍງານຜົນການເຢືອນສາທາລະນະລັດອິນໂດເນເຊຍຢ່າງເປັນທາງການ ລະຫວ່າງວັນທີ 3 ເຖິງວັນທີ 4 ສິງຫາຄົມ 2569 ໂດຍລະບຸວ່າ ການເຢືອນໃນຄັ້ງນີ້ນັ້ນປະສົບຄວາມສຳເລັດຕາມເປົ້າໝາຍ, ທັງການຍົກລະດັບຄວາມເປັນຫຸ້ນສ່ວນທາງຍຸດທະສາດ, ການຂະຫຍາຍໂອກາດທາງການຄ້າ ແລະ ການລົງທຶນ, ການເສີມສ້າງຄວາມຮ່ວມມືດ້ານຄວາມໝັ້ນຄົງ ແລະ ການຜລັກດັນບົດບາດຂອງໄທໃນອາຊຽນ. ທັງສອງຝ່າຍກໍເຫັນພ້ອງທີ່ຈະເລັ່ງຜລັກດັນຄວາມເປັນຫຸ້ນສ່ວນທາງຍຸດທະສາດກັນ, ຕັ້ງເປົ້າວ່າເພີ່ມມູນລະຄ່າການຄ້າລະຫວ່າງກັນ ຈາກເກືອບ 20,000 ລ້ານດອນລາສະຫະລັດ ເປັນ 23,000 ລ້ານດອນລາສະຫະລັດ ໃນອະນາຄົດອັນໃກ້ນີ້. ພ້ອມທັງໄດ້ແລກປ່ຽນແຜນປະຕິບັດການ 5 ປີ ແລະ ມີການແລກປ່ຽນບັນທຶກຄວາມເຂົ້າໃຈລະຫວ່າງພາກເອກະຊົນສີ່ສະບັບດ້ວຍກັນ ເພື່ອຂັບເຄື່ອນການລົງທຶນ ແລະ ຄວາມຮ່ວມມືທາງເສດຖະກິດໃຫ້ເກີດຂຶ້ນຈິງ ແລະ ໄດ້ໃຊ້ໂອກາດໃນງານ Indonesia Thailand Business Forum ພົບປະພາກທຸລະກິດອິນໂດເນເຊຍ ເພື່ອເຊີນຊວນໃຫ້ເຂົ້າມາລົງທຶນໃນປະເທດໄທ ແລະ ເປີດໂອກາດໃຫ້ສິນຄ້າ, ບໍລິການ ແລະ ຜູ້ປະກອບການໄທ ໂດຍສະເພາະ SME ເຂົ້າເຖິງຕະຫຼາດອິນໂດເນເຊຍໄດ້ມາກຂຶ້ນ, ລວມເຖິງສະໜັບສະໜູນໃຫ້ມອງໄກເຖິງໂອກາດແຫ່ງອະນາຄົດທີ່ສົດໃສພາຍນອກພູມິພາກຮ່ວມກັນ. ເພາະວ່າທັງສອງປະເທດນີ້ລວມກັນແລ້ວມີສັກກະຍະພາບໃນລະດັບໂລກ, ປະຊາກອນລວມກັນກໍ 350 ລ້ານຄົນ, ມີຫຼາຍສິ່ງຫຼາຍຢ່າງທີ່ສົ່ງເສີມຊຶ່ງກັນແລະກັນ, ທັງເລື່ອງການກະເສດ, ຮາລານ, ພະລັງງານ, ການທ່ອງທ່ຽວ ແລະ ໃນເລື່ອງຂອງດິຈິທັນດ້ວຍ. ໃນດ້ານຄວາມໝັ້ນຄົງນັ້ນ, ປະເທດໄທ ແລະ ອິນໂດເນເຊຍກໍຈະຍົກລະດັບຄວາມຮ່ວມມືໃນການປ້ອງກັນ ແລະ ປາບປາມອາດຊະຍາກຳຂ້າມຊາດ, ທັງແກັງຄອລເຊັນເຕີ, ການຄ້າມະນຸດ, ຢາເສບຕິດ ແລະ ອາດຊະຍາກຳອອນລາຍ, ຊຶ່ງເປັນບັນຫາທີ່ສົ່ງຜົນກະທົບຕໍ່ປະຊາຊົນຂອງທັງສອງປະເທດໂດຍຕົງ. ແລະ ນອກຈາກນີ້ ໄດ້ຫາລືກັບເລຂາທິການອາຊຽນ ແລະ ສະແດງວິໄສທັດຂອງໄທຕໍ່ອະນາຄົດອາຊຽນ ໂດຍສະເໜີສາມແນວທາງສຳຄັນອັນໄດ້ແກ່ ການຮັກສາເອກະພາບຂອງອາຊຽນ, ການເສີມສ້າງພູມຄຸ້ມກັນຂອງພູມິພາກ ແລະ ການຍຶດປະຊາຊົນເປັນສູນກາງຂອງການພັດທະນາ, ພ້ອມທັງຢືນຢັນໃນການສະໜັບສະໜູນການແກ້ໄຂສະຖານະການໃນມຽນມາຕາມ ฉัນทามติຫ້າຂໍ້ຂອງອາຊຽນດ້ວຍ. ນາຍົກລັດຖະມົນຕີກໍໄດ້ມອບໝາຍໃຫ້ທຸກໜ່ວຍງານທີ່ກ່ຽວຂ້ອງ ແລະ ຄັບບອກວ່າ ໄປເລັ່ງຕິດຕາມ ແລະ ຂັບເຄື່ອນຜົນການຫາລື ແລະ ຂໍ້ຕົກລົງຕ່າງໆ ໃຫ້ເກີດຜົນເປັນຮູບປະທຳໂດຍເລັວທີ່ສຸດ ເພື່ອປ່ຽນຄວາມຮ່ວມມືທີ່ໄດ້ຈາກການເຢືອນໃນຄັ້ງນີ້ ໃຫ້ເປັນໂອກາດທາງເສດຖະກິດ, ການລົງທຶນ, ການຈ້າງງານ, ຄວາມໝັ້ນຄົງ ແລະ ຄຸນນະພາບຊີວິດທີ່ດີຂຶ້ນຂອງປະຊາຊົນໄທຢ່າງເປັນຮູບປະທຳຄັບພີ່ນ້ອງ.